ตุติตาการะเนี่ยตตาการะ32မျိုးသောกายအစုရဲ့10မျိုးသောกายအစုဒါတွေနဲ့ပတ်သက်ပြီးတော့ရုပ်တရားတွေထင်ရှားဖြစ်ပေါ်လာဖို့အသိဉာဏ်နဲ့မှထင်ရှားလာတာကိုပြောအဲ့ဒီထင်ရှားလာပုံတွေကိုပြပြီးတော့အဲ့ဒီထင်ရှားတဲ့ရုပ်တွေနဲ့ပတ်သက်ပြီးနောက်ထပ်ဆက်လက်ပြီးတော့ပြောဖို့အတွက်တတိယအပိုင်းမှာဟောတတေဝံဝိထာရတောတတေဝံဝိထာရတောဆိုအပိုင်းကိုကြည့်ဒီမှာတော့သာမျက်နှာ၄ဒုတိယပါရာဂရပ်တတေဝံဝိထာရတောဒွာသတ္တလီတာကာရဝတိနဣမေတုဘူတုပါဒာယရူပေတုပါဂတေတုဇာတေတုဝုထုဒွာရဝတိနပင်စသက္ခုတတကတယောဟရိယဝုထုတတကင်ဇာတိအပရာနိပိတတ္ထိရူပာနိပါဂတာနိဟွန်တိတဝါကြနော်တတေဝံဆိုဆံလုံးလေးတတဧဝံလို့ပုတ်ခွဲရပါဠိမှာစလုံးတစ်လုံးလျှော့တဲ့သဘောအတန်တန်ကိုလျှော့ပလိုက်တာတတဧဝံလို့ဆိုရင်တတဆိုတဲ့အတန်တန်ကိုလျှော့လိုက်ပြီးတတေဝံလို့ဆိုနောက်ကအေနဲ့ပေါင်းလိုက်တာသူကတရတလုံးကိုလျှော့လိုက်တယ်ခေါ်တယ်တရတံတရတလုံးကိုလျှော့ပလိုက်တာတတနဲ့အေဝံအဲ့နှစ်ခုထဲမှာရှစ်ပုတ်ကအတရလေးကိုလျှော့လိုက်တာဒါကိုပုတ်ဆက်တယ်လို့ခေါ်တာပေါ့နော်အဲ့လိုဆက်လိုက်တာတလုံးယော့သွားတယ်အဲ့တလုံးယော့သွားခြင်းအဖြစ်သူကစကလုံးကျင်းသွားတယ်ချောသွားတယ်ဒါကပါဠိစာပေမှသာရှိတာမဟုတ်အင်္ဂလိပ်လည်းဒီလိုလျှော့တာတွေရှိတယ်စကားပြောကြတာ do not go down လို့လောက်တာလျှော့တာပဲနော် is not go isn't သုံးတာဒါလျှော့တာအဲ့သဘောပဲဘာမှမထူအဲ့တော့တတဧဝံတတဆိုတာဒီရှုမှတ်နေတဲ့ယောဂီပုဂ္ဂိုလ်ရှုမှတ်နေတဲ့ယောဂီပုဂ္ဂိုလ်မှာအေဝံဆိုယခုလိုဝိထာရတော်အကျယ်အားဖြင့်ကိုယ်အသေးစိတ်ရှင်းပြလာတာတာဟမ်ဆဗင်လေးတစ်ချောင်းမှတင်ပဲရုပ်ပေါင်းဘလောက်ဆိုတာဒီအသေးစိတ်ရှင်းပြတာဒါအကျယ်ရှုတယ်လို့ခေါ်တယ်လူတိုင်းဒီလိုအကျယ်ရှုကြမှာရှုနိုင်မှာပေါ့ဒါအကျယ်ရှုတဲ့နေရာနေပြီးတော့နောက်အကျဉ်းရှုတဲ့နေကိုလည်းပဲသူဆက်ပြောဖို့အတွက်ဒါရေးလာတာပေါ့နော်ဝိထာရတော်အကျယ်အားဖြင့်ဒွာသတ္တလီတာကာရဝတိနဒွာသတ္တလီတာအာကာရဝတိနဒွာသတ္တလီတာဆိုတာဒွာဆိုတာဒွိဆိုတဲ့ငလုံးကနေဖြစ်ပေါ်လာတာနှစ်ခုလို့အဓိပ္ပာယ်ရတယ်သတ္တလီတာက40လို့အဓိပ္ပာယ်ရတယ်နှစ်ခုနဲ့40ပေါင်းလိုက်ရင်42လို့ဆိုလို့တယ်ပါဠိစကားလုံးကပြောင်းပြန်ပြန်ရေးထားတာပေါ့နော်ပြောင်းပြန်ပြန်ရေးထားတာ42နှစ်ခုအပေါင်း40လို့ဒီလိုဆိုလိုတာတော့ပါဠိစကားလုံးပါဆိုတော့ပြောင်းပြန်ပြန်ပြီးတော့ကြည့်ရတယ်42အာကာရဆိုတာအစု၄ကုဋ္ဌတလို့အာကာရဆိုတာအစုနှမျိုးအမျိုးအစားဒီလိုဆိုလိုရပေါ့နော်အဲ့တော့မြန်မာလိုအမျိုးလိုပြန်နိုင်ရင်လည်းပြီးပါတယ်
ทวัสดาลิตาการาวเดนะลิสเนมิโอเนสัยวีลิสเนมิโอโดกายาสุทรุปโยโลเลยาลิสเนมิโอโดกายาสุเนสัยวีลิสเนมิโอสุราทุตินตาการะมาต้องเสนเนมิโอนอกจากจะตาอาการะเซมิโอเอริต้องเส้นเนี่ยจะเสพปองทางอยู่เลเซ่เนี่ยลูกจอดเลเซ่เนี่ยมีอุดมกายสุเนปัตติวีอิเมตุพุทธปาฏายรูปเอตุพุทธุปาทายะพุทธะอุปาทายะพุทธะยุคเนี่ยอุปาทายุคโหลสโลเนยัสสัพยะยุคကိုအကျဉ်းပြောရင်အများအားဘုဒ္ဓယုတ်နဲ့ဥပါဒာယုတ်လို့ဒီလိုနှစ်ခုပဲပြောလိုက်တယ်ဘုဒ္ဓဆိုတာမဟာဘုဒ္ဓပထဝီအာဝတိဇောဝါယောဘုဒ္ဓကျန်တာတွေကဥပါဒာယရူပကူပြီးတော့ကျန်နေမှအလွယ်ခေါ်နေတာတော့ဥပါဒာယုတ်ဥပါဒာယုတ်လို့ရဖြုတ်ပြီးတော့ခေါ်တယ်နော်ဘုဒ္ဓယုတ်ဤဘုဒ္ဓယုတ်ဥပါဒာယယုတ်တို့သည်ဘုဒ္ဓယုတ်ဆိုတာအခြေခံယုတ်ကြီးလေးခုဥပါဒာယယုတ်ဆိုတာအခြေခံယုတ်ကြီးလေးခုပေါ်မှာစွဲမိပြီးတော့နေတဲ့ယုတ်တွေมีโคနေတယ်มีပြီးတော့ဖြစ်တယ်ယုတ်တယ်အင်္ဂလိပ်လိုတော့ derivative လို့ပြန်တယ်ဥပါဒါယယုတ်ကို derivative ပြဆင့်ခံပြီးတော့ရလာတဲ့ယုတ်တွေ derivative ဘုဒ္ဓယုတ်ဥပါဒါယယုတ်တို့သည်ပါကတိတုဇာတိတုပါကတထင်ရှားတာဇာတကဖြစ်တာအဲ့တော့ဗမာလူတွေကျတော့နှစ်ခုဆိုမနေပဲနဲ့ပါကတိတုဇာတိတုထင်ရှားလာတဲ့အခါမှာဆိုပြီးတော့ထင်ရှားသည်ဖြစ်ခဲ့တော့ဆိုစကားမချောတော့ဒါတွေကတချို့ဟာဣရိယံသဘောမျိုးသုံးထားတာနော်ဣရိယံပြောထားတာထင်ရှားမှုဖြစ်တယ်ထင်ရှားမှုဖြစ်တယ်ဆိုတာထင်ရှားတာပဲစကားကိုခြုံလိုက်ထင်ရှားလာတယ်အဲ့တော့ဒီနေရာလေးမှာအပိုက်ကလေးတစ်ခုဖြတ်လိုက်ရင် simplify လုပ်လိုက်မယ်ဆိုလို့ရှိရင်တော့ယခုလိုအေဝံအစပြမယ်ယခုလိုအကျဲအားဖြင့်42မျိုးသောကာယအစုနဲ့ပတ်သက်၍ဒီဘူတယုတ်ဥပါဒာဒီဘူတဥပါဒာရဲ့ယုတ်တည်းသောယောဂီပုဂ္ဂိုလ်မှာထင်ရှားလာပြီထင်ရှားလာပြီဘောလင်ထင်ရှားလာပြီ42မျိုးနဲ့ဆက်ပြီးတော့ဘုဒ္ဓရဲ့ဥပါဒါယုတ်တရားထင်ထင်ရှားရှားကြီးပေါ်လာပြီအဲ့ဒီလိုပေါ်လာတဲ့အခါဆိုရင်နောက်တစ်ဝါကျဆက်မယ်နော်ထင်ထင်ရှားရှားပေါ်လာပြီအဲ့ဒီလိုပေါ်လာပြီးတဲ့အခါမှာနောက်ပိုက်တစ်ခုသွားမှာဝုထုဒွာရဝတိနဝုထုဒွာရနဲ့ပတ်သက်၍ဝုထုယုတ်ဒွာရယုတ်ဝုထုဒွာရဆိုဝုထုဆိုတာစိတ်ရဲ့မိယာအဖြစ်ဆောင်ရွက်တဲ့ယုတ်ဒီယုတ်တိုင်းဟာစိတ်ရဲ့မိယာမဖြစ်ဘူးနော်တချို့ယုတ်တွေဟာစိတ်ရဲ့မိယာဆိုတာစိတ်ဖြစ်ပေါ်ရတယ်ဥပမာဆိုတော့သက္ခုပတာရဆိုရင်သက္ခုဝတ္ထုလို့ခေါ်တာမျက်စိကိုမိပြီးတော့မြင်သိစိတ်ဖြစ်တယ်နားကိုမိပြီးမှကြားသိစိတ်ဖြစ်တယ်အဲ့ဒါလေးတွေကိုဝတ္ထုလို့ခေါ်တယ်အဲ့ဒီဝတ္ထုယုတ်တွေက6မျိုးရှိတာဟုတ်အဲ့မှာဝတ္ထုယုတ်နဲ့ပတ်သက်ပြီးတော့လည်းပြောမယ်ဒွါရနဲ့ပတ်သက်ပြီးတော့လည်းပြောမယ်တို့
เอริวัตถุที่เป็นเรื่องที่เนียมาด้วยระสกุด้วยระตัวตาด้วยระขานาด้วยระสีวาด้วยระกายาด้วยระสบิโรฮาริยาวัตถุด้วยระลุมสิวเอริจารอพระเวสสิกุอยู่ไรเปล่าเนี่ยชมเขาดูดาวตรีท้าวโลดด้วยระชาวบ้านมาเอาส่งด้วยระมาอินดูสุราจารอชมเขาผู้สีด้วยระงามโยกะยุดีเอาส่งด้วยระจารอหริยะดวาระลุมาตอมุมโนดวาระลุตอมเนภาวิลุรุจสักขุทุมาพิพิเสียนบิดะสักขุทุกะปอบวาระดีมีนดิสัยหาเลเวภาวินสัยสุเรมโนดวาระเนมาปัตตะเพเนตุผิดลุไม่ยาภาวินสัยมาปาเวเนตุไม่ยาภาวิลุรุจลูรีเอตันนามาไซอเซนเนยุเซหานักขุตวานิดาเมียราไซบันไซเสียนบิรตวานิดานักขุสโลตะตะตากาลาลงมาดีนักขุอะลายนี้2ลายหลุเปียวโลยาดีนันเนปัตตะเดลายกะตะคุยุงเนปัตตะเดลายกะตะคุเอริลายนี้นักขุหาปริตรีตีได้เฉิงกันนี่ซะพี่รอนอกซ้องสุติสีอ๋อทีนคูอ่ะเปลี่ยนพี่รอตั้วနေจ๋าตู่เจ้าเนี่ยตู่เปลี่ยนพี่รอผิดไหลเป็ดไหลผิดไหลเป็ดไหลเนี่ยปုံซันโหพอจี้มั้ยสวยอะลุยกไหลเนี่ยนันไหลดีไหลนคูอ่ะปุบิตั้วနေတာလို့ဆိုလို့တူไหลเนี่ยตู่ตั้วနေအဲ့ဒီနန်ไหลမှာจ๋าတော့အပြောင်းလဲတွေဖြစ်တယ်ပြမက်ကဝဋ်ထုတ်ယုတ်ဒီပြမက်ကအာယုန်နေကနေဝင်လာတဲ့အခါမှာနံပိုင်းဆိုင်ရာလိုင်းဟာအကြီးအကျယ်ပြောင်းလဲသွားတာရှိတယ်။ဒါကြောင့်မလို့ဘဝင်စိတ်တွေကိုတော့ blue line လို့သတ်မှတ်ထားပြီလို့အေးစိတ်တည်ငြိမ်တဲ့ line လှုပ်ရှားမှုကင်းပြီးတော့ငြိမ်ငြိမ်လေးသွားနေတဲ့ line ပင်မ line ပေါ့ blue lineวิถีสิทธิ์นี่จ้ะแล้วไอ้บลูไลน์ก็หนีไปတော့ပြတ်သွားတဲ့အခါမှာဖြစ်ပေါ်လာတာမို့ red line သူကအနီလိုင်းရမယံခါအဲ့ဒီမျက်စိကအစင်းအာယုံကဝင်တိုက်လိုက်လို့ရှိရင်ဘလူးလိုင်းဟာပြတ်ထွက်သွားပြီးတော့ red line ပဲရောက်လာတယ်အဲ့တော့ဘလူးလိုင်းဆိုတော့ဘဝင်စိတ်တွေမှာဘဝင်စိတ်အစင်ကြီးဟာသူက passive လို့ခေါ်တာပေါ့ငြိမ်သက်နေတဲ့အရာတစ်ခုပဲตัวอายุเนี่ยตัวตั้วနေတာငြိမ်သက်ไอ้ที่ငြိမ်သက်နေတဲ့ဒီ blue line တော့မဟုတ်ဘဝင်စိတ်အစင်ကိုပဲမနှောထွာတာလို့ခေါ်တာမိုင်းဖြစ်ဖို့ source ကြီးတစ်ခုပဲ तू อ่ะစိတ်တည်းရဲ့ဝင်ပေါက်ကြီးတစ်ခုပဲအဲ့ဒီမှာအာယုံကနေဝင်လာတဲ့အခါကျတော့ဒီ mind တို့လို့ဆိုတဲ့ဘဝင်ကနေပြီးတော့ဘဝင်ကနေပြီးတော့စိတ်ဟာဖြစ်တာမဟုတ်ตู่มโนดวาระมายด์โดလို့ခေါ်တာအဲ့ဒီမိုင်းဒိုးဆိုတော့ဒီဘဝင်စိတ်ဟာဘသူ့ကိုမိတာတော့ဆိုဟရိယဝတ္ထုကိုပဲမိတယ်ဟရိယယုတ်ကိုမိတယ်လို့ဆိုတော့သူကစင်စက်မပြတ်ပုံမှန်အားဖြင့်စင်စက်မပြတ်ဖြစ်နေတယ် red line မလာရင်သို့မဟုတ် active mind နေမလာလို့ရှင်ဒီပစ္စမိုင်းကဆက်ဆက်ပဲပြဖြစ်တယ်။ဘယ်တော့မှသူရက်တုံးဆိုနောက်ဆုံးစိတ်ကလေးသုတိဆိုတဲ့တေဆုံးတဲ့စိတ်ကလေးကြောင့်သူရက်သွားပရိသေစိတ်ကစားလိုက်တာသုတိရောက်သွားပြီထိအောင်ဒီကြားထဲမှာအာယုံအသစ်တွေဝင်လာလို့ရှိရင်ဒီအာယုံအသစ်ရဲ့လွှမ်းမိုးမှုကြောင့် blue line ဆိုတဲ့ပစ္စည်းမိုင်းเนี่ยပြတ်ထွက်သွားပြီးတော့ရက်တန့်သွားပြီးတော့ red line ဆိုတဲ့ active တွေဖြစ်လာတယ်လို့ active mind တွေဖြစ်လာပြီးရင်ပစ္စည်းเนี่ยပြန်ပေါင်းသွားပြန်လာ ECG ရိုက်ကြည့်တဲ့အခါမှာနှလုံးခုန်တာနဲ့ခတ်ဆင်စိတ်ကိုတရုပ်ဖို့ခြင်းအဲ့လိုမြင်လိုက်ပါပဲအပြာလိုက်ပြတ်သွားရင်အနီလိုက်ပေါ်လာတယ်အနီလိုက်ပြတ်သွားရင်အပြာလိုက်ပေါ်လာတယ်အပြာလိုက်ဟောวิธีเนี่ยปวนเนี่ยวิธีเนี่ยนันทยาဆိုတာမြင်ရတာမဟုတ်တဲ့အတွက်ကြောင့်ပုံဖော်ကြည့်ရင်တော့အဲ့လိုပဲမြင်ရမှာ
นาะเออไอ้เรื่องเนี่ยประเด็นอะไรข้ามาตัวหุ่นเนี่ยประเด็นอะไรยุติชีวะก่อนทว่าเนี่ยประเด็นข้าจะรอไม่รู้สุราจะรอโยมหอบผู้ตัวโตตัวหายุติคู่บ่มามีบีระฮาริยาโยบ่มามีบีระเสด็จเอร่าจะมุทารินเนี่ยประเด็นวิจารตัวเปลี่ยนเราตอนนี้อาจจะเปลี่ยนไปสูรเชียนเลยไม่ดูลูกเปลี่ยนอะไรท่านเนี่ยไม่ดูเยอะเชียงกันฮาริยาโอเลเปลี่ยนวิธีพิจารณาฮาริยาตัวราลูกมาเปลี่ยนไปมันน้อตัวราลูกเปลี่ยนอะไรท่านเนี่ยฮาริยาเนี่ยมันน้อหาตัวตัวมียาเนี่ยมีดัดทีนักุฮาริยากับมียาปวินสิกับมีดัดเอรินักุฮะปูด้วยวิโรลสองนี่ทับเชลุตะคู่เปลี่ยนตะคู่ปาดัดเถอะบ่สบายุลูรีเปลี่ยนหมดละไอ้ยาเทมาสูรุษิเฮ้ยดีเองอ่ะสูร่าจีลาซะเองอ่ะเราไปสูเลยไอ้หมอนี่ได้ดูว่าสูร่าเลยดีเองอ่ะสูไล่ถ้าลูกเปลี่ยนดีเองอ่ะลูรีสูไล่ถ้าลูกได้ไม่เปลี่ยนดีเองอ่ะสูไล่ถ้าลูกไม่เปลี่ยนถ้าပြောတာကလူတွေကိုပြောတာဒါပေမဲ့အိမ်နာမည်တက်လိုက်တယ်ပေါ့အဲ့ဒါကိုဌာနရဲ့နာမည်နဲ့ဌာနီကိုခေါ်တယ်လို့ပြောတယ်ဥပ္ပစာစကားလို့ခေါ်တာကပ်ပြောလိုက်တာနော်အနိကပ်ပြောခြင်းလို့ခေါ်တယ်ဒါတွေစကားတစ်ခုနဲ့တစ်ခုကပ်ပြောတာဥပ္ပစာစကားလို့ခေါ်တယ်ဥပမာထမင်းချက်တယ်ဆိုတဲ့စကားဟာလည်းကပ်ပြောတာဟုတ်လေထမင်းဆိုတာချက်ပြီးမှရတာမချက်ခင်ကထမင်းမှမခေါ်တာဒါပဲပြောတော့ထမင်းချက်တယ်ပဲပြောတယ်ဆန်ချက်တယ်လို့ဘုရားပြောပြောရင်ထူဆန်းနေမှာလူတွေမှာနော်ကြောင်တောင်တောင်ထင်းထင်းသွားမှာဆန်ချက်နေတယ်လို့ပြောရင်ကြောင်တယ်လို့ထင်မှာပဲသို့တော့သူချက်တာဟုတ်တယ်ဆန်ကိုချက်တာမှန်တယ်တို့တော့ဆန်နဲ့ထမင်းဟာကတ်နေအကြောင်းကိုပြောလိုက်တဲ့ဖြင့်အကျိုးကိုယူရတာရှိတယ်အကျိုးပြောလိုက်တာနဲ့အကြောင်းယူရတာရှိတယ်ဒါမျိုးဆိုလိုတယ်ပေါ့နော်တခါတလေအနိကပြောတာလေးတွေရှိတယ်တိုက်ရိုက်ပြောတာမဟုတ်ကပ်ပြောသတင်းစာတွေထဲမှာလည်းတခါတလေပြောလေးရှိတယ်ပေါ့ရန်ကုန်ကဆိုတယ်မန္တလေးကပြောတယ်ဟောရန်ကုန်ကပဲပြောတတ်မလဲမန္တလေးကလည်းမပြောတတ်ဘူးရန်ကုန်မှာရှိတဲ့သတင်းဌာနကိုရန်ကုန်လို့ပဲပြောလိုက်တယ်မန္တလေးမှာရှိတယ်ဟောဒီလိုဆိုတာပေါ့နော်ကပ်ပြောတယ်လို့ခေါ်တယ်ဒါမျိုးတွေဥပ္ပစာစကားတဲ့အခုဒီမှာလည်းပဲဒွါရလို့ဆိုလိုက်တဲ့အခါမှာမိုင်းတို့ကိုပြောခြင်းသည်ဟရယဝတ္ထုကိုပြောခြင်းလို့လည်းပြောလို့ရတယ်ကပ်ပြောတာဒါကြောင့်မလို့ခြေသူကဝတ္ထုဒွါရဝတိနာဝတ္ထုနဲ့ဒွါရနဲ့ပတ်သက်၍ဒါစာလူပြောတဲ့အခါကျတော့ဝုထုဒါရဝတိနာဝုထုဒါရဤအစွမ်းဖြင့်ဆိုတော့ဗမာလူရှင်းအောင်လို့ပတ်သက်ပြန်တာเนาะဝတကသူကစာပေမှာစွမ်းပြဆက်လူအထူးကိုဟောဆိုငါအထာလို့ဆိုတဲ့အတိုင်းဝတရဲ့အ낵တရား၅မျိုးရှိတယ်ဘုန်းကြီးတွေစာသင်တဲ့အခါကျတော့တည်တည်ချာချာတိတိချာချာသင်ရဝတ္တဆိုတာအစွမ်းအားဖြင့်လို့ပြန်ရတာရှိတယ်အပြားအားဖြင့်လို့ပြန်ရတာရှိတယ်ဆက်၍လို့သင်ရတာရှိတယ်စွမ်းပြဆက်လို့ဝတ္တအလိုအားဖြင့်လို့ပြောတဲ့ဟာရှိတယ်အထူးဆိုတာနဲ့ပြောလို့လည်းရတယ်ဒါကြောင့်မို့လို့ဝတ္တရဲ့အ낵တရားစာကြံနေမှာသင်တဲ့အခါကျရင်စွမ်းပြဆက်လို့အထူးကိုဟောဆိုငါအထာအနေငါမျိုးဟောနိုင်တယ်ဆိုတာမှတ်အားတဲ့ကောစွမ်းပြဆက်လို့အထူးကိုဟောဆိုငါအထာအဲ့တော့ဒီမှာတော့ရှင်းရှင်းလေးသိအောင်လောက်ပဲဘာသာပြန်ပြီးတော့အတိတ်ပဲရဖို့ရလေးပြောမယ်ဝုထုဒွါရဝတိနဝုထုဒွါရတို့နဲ့ဆက်ဆက်၍အဲ့ဒါတွေနဲ့ဆက်ပြီးတော့ပင်စသက္ခုတသက်ကာတယောပင်စ
สกุตเดกะซาโดยุงามิวอปาวสกุซาโดสกุตเดกะซาโดยุงสกุตเดกะซาโดกลัดตุเยงามิวงามิวเป็นสะสกุตเดกะเรโอสักขุตเดกะกัลละโตตะเดกะกัลละขานาเดกะกัลละสีวะเดกะกัลละกายะเดกะเนาะสักขุโตตะขานาสีวะกายะสอตะคุตะคุสีอยู่เซกุสีเซกุสีเอริเซตะเซกุ5ลีเลยสอโลเรฮะ5မျိုးเนหริยวัตถุตะตะกะหังสาหริยวัตถุตะตะกะกัลละสักขุตเดกะกัลละสะติ5ขุหริยวัตถุตเดกะกัลละตะคุเนหอตะคุอาภิญอิติอปรานิปินอกถัดตะမျိုးเลဖြစ်เดตัตถิรูปานิตัตถิสระ60 60ดอยุคเตยาโตติปากตานิหนติถิ่นชาปอลากุอิยุคบอง60วุฑุเนสัตไลเมซอยิงสักขุวุฑุโตตะวุฑุกานะวุฑุสีวะวุฑุกายะวุฑุหริยะวุฑุลุยุคบอง60ဖြစ်ပါတယ်เนาะดวาระเนสัตไลเมซอยิงเลยสักขุดวาระโตตะดวาระกานะดวาระสีวะดวาระกายะดวาระมโนดวาระဖြင့်หริยะကိုยีญญ์นะสุบิ๊ดป้องไล่ได้ขาจ้ะတော့ยุคบอง60เอริลุวุฑุดวาระเนี่ยปัดเสร็จไปแล้วเลยชุบบ้อง60พอลาနိုင်တယ်လို့သူတို့ပြောတာတော့မျက်စိမှာဖြစ်တဲ့ยุคက10ခုနားမှာဖြစ်တာ10ခုစသည်ဖြင့်နှလုံးသားเนี่ย10ခုနှလုံးသားအပါဝင်10ခုအားလုံးยุคပေါင်း60ထင်ရှားလာတယ်မျက်စိเนี่ย10ခုဒီလိုဆိုလိုရပေါ့แต่ว่าคนนั้นน่ะ32မျိုးတို့10မျိုးတို့ပေါင်းလိုက်တဲ့က42မျိုးဆိုတာတွေကအကျဲအားဖြင့်ပြောလိုက်တာအခုကျတော့ဒီဝိထုဒွါရနဲ့ပတ်သက်ပြီးပြောလိုက်တဲ့ကသူကအကျဲမဟုတ်တော့ဘူးပေါ့နော်အဲ့နဲ့ချုံပြောလိုက်တဲ့သဘောတရားကဒါကြောင့်မလို့အဲ့ဒါတွေရုပ်တွေပေါ်လွင်ထင်ရှားလာတယ်ဆိုပြီးတော့အဲ့ဒီအတိညာနဲ့ပေါ်လာတဲ့ရုပ်တွေကိုယောဂီပုဂ္ဂိုလ်ကဘယ်လိုရှုရမှာလဲလို့ဆိုတာကိုသူပြောမှာ။သောတပ္ပဏိပိတာနိရုပ်ပနလက္ခဏေနဧကတောကတ္တဝါဧတံရူပံတိပတ္တိ။အဲ့မှာရူပံတိလေးတင်မယ်အင်ဗတ်ကောမှာလှုပ်ဖို့အစဉ်လှုပ်တဲ့နေပေါ့နော်အဲ့တော့သောဆိုတာယောဂီပုဂ္ဂိုလ်ရည်ညွှန်းတာတပ္ပဏိပိတာနိအဲ့ဒီယုတ်အားလုံးကိုပဲတပ္ပဏိပိတာနိအဲ့ဒီယုတ်အားလုံးကိုပဲရုပ်ပနလက္ခဏေနဧကတောကတဝါပြောင်းလဲတတ်တဲ့အမှတ်သားကနေပြီးတခုတည်းလှုပ်၍အလုံးဟာလက္ခဏာရှုတော့ကကြည့်မယ်ဆိုလို့ရှိရင်အခုပြောတဲ့ရုပ်60တမျိုးတည်းပဲအလုံးဟာရုပ်ပနာပြောင်းလဲတတ်တယ်ပျက်စီးတတ်တယ်ဆိုရင်ရှုတော့ကကြည့်မယ်ဆိုရင်တခုတည်းပဲနော်လူတွေပြောတယ်လို့ပေါ့ဟေးလူဆိုတာပခုံးတစ်ဖက်ပေါ်ဥခေါင်းပေါက်ပြီးတော့နှကောင်းနဲ့အသက်ရှူတာဆိုတာဒါကတမျိုးတည်းပဲပေါ့နှကောင်းချွန်တာပြားတာတော့မတူဘူးပေါ့ဒီလိုဆိုလိုတာပေါ့နော်ပခုံးတစ်ဖက်ကခေါင်းပေါက်ထားခြင်းတော့တူတူပဲပေါ့ဒီလိုဒီမှာလဲရုပ်ဆိုတာဟာရုပ်ပနလက္ခဏာပြောင်းလဲတဲ့လက္ခဏာရှိတယ်အ
เอริปยองรวยเรลักษณะชุดองค์นี้บีอีกดอกกระดวะตะคูเรปองไล่เมสุยินฮะตะคูเรปองปีเดะครับเอตันทีเดทีตภาวะเตยาหารูปันติเอตันรูปันเอตันอีเปียวเกเรตภาวะเตยาอารมณ์หารูปันยุจิเวลุปัตติอดีญญะเนี่ยมาเห็นละเลยบาเปียวๆอารมณ์ปองไล่ดาริยะยุจิเวเนาะยุจิเวลุดีแล้วนั้นตะคู่มาไม่ป่าวยุจิเวอารมณ์ก็ยุจิเวลุตะคู่สีคว่ไล่ได้ขาจ้ะတော့ดาก็ปฐวีอาวอติซอตะคู่สีดาเปียวนะดีลุคณะลักษณะชุร่องก็จริงตะคู่เด้เวโยคีปุพพามีเน่เด้ดาริยุทธิเวลุเนี่ยไล่เด้อ๋ออารมณ์ป้องพี่တော့ชุเรณียุคကိုมัดตาพี่တော့ทีเนี่ยมาไม่แย้วสร่าฤทธิ์ตูไม่จี้วเนาะอนิจจทุกข์อนัตตะสร่าไม่ลาได้อูทีเนี่ยแต่ตูอ่ะกัปปทาထုတ်ได้คํามาแล้วอิ่มไม่จ่อหยาอูจิกูชุได้ตบาวะเตียะกูอิ่มมิอ๋องจิอ่ะอิ่มมิพี่တော့มาอนิจจทุกข์อนัตตะสร่าปอละมาเอ้อดาบ่ฮู้เบ้เนี่ยบ่มีเตียงอันนี้ชื่อจ่อแตกตัวดาจ้ะเนาะฟาวเดชั่นบ่ရှိเบ้เนี่ยตั้วดะลุขึ้นมาบ่อติญญาฟาวเดชั่นเก่แม่พี่รอตั้วเลยถ้าจังว่าโหชื่อจะไม่ตัดไหนเนาะหลั่นจักก่อนลุขึ้นดาเอ้ออาชีกันโกจิญญะอ๋อเลุแต่ตะบองยุบสราโหเตสิกตีจาอ๋อกุขันนาโกเด้มาโยมเนี่ยนางอ่ะล้วยลูกบ่ามาไม่ရှိဘူးဆိုတာကိုเตชาละอ๋อจิตยะเมลูกดิโลပြောละဟုတ်ပြီနောက်အပိုက်ကြတဲ့အခါကျတော့တတ်တေဝံပရိဂဟိတရူပတ္တဒွာရဝတိနအရူပဓမ္မပါကတာဟွန်တိတဲ့ဒီနေရာမှာနာမနာမနိလို့မပြောတော့ဘဲနဲ့အရူပဓမ္မလို့ပြောင်းသုံးထားတယ်။ယုံမဟုတ်တဲ့တရားတွေယုံမဟုတ်တဲ့တရားဆိုတာနာမဲ။စကလုံးကိုပြောင်းသုံးထားတာချစ်ယုံမဟုတ်တဲ့တရားတွေလည်းပေါ်လာ။ယုံဆိုတာပုံစံအားဖြင့်ပြောမယ်ဆိုလို့ရှိရင်မြင်ရတဲ့ယုံရှိတယ်၊ကံကြည့်လို့ရတဲ့ယုံရှိတယ်၊နှာခေါင်းနဲ့နမ်းကြည့်လို့ရတဲ့ယုံရှိတယ်အတန်နဲ့နားထောင်လို့ရတဲ့ရုပ်ရှိတယ်စိတ်နဲ့သိရတဲ့ရုပ်ရှိတယ်ပြောမယ်ဆိုရင်သူကအလုံးခဲသဘောမျိုးရှိတယ်ပေါ့နာန်ကြတော့အဲ့ဒီလိုပုံပန်းတဏ္ဍာမရှိတော့ဘူးဒါကြောင့်မို့အရူပဓမ္မတနည်းအားဖြင့်ပြောမယ်ဆိုရင်အဆိုတာ negative နဲ့ပြောတာရူပဓမ္မယုတ်တရားအရူပဓမ္မယုတ်တရားမဟုတ်တဲ့ဟာလို့ဒီလိုဆိုလို့တယ်နော်ယုံမတပါလို့ဆိုလို့တယ်ယုံမတပါဆိုတာနာန်ပဲယုံနဲ့နာန်အဲ့တော့နန္တရားတွေထင်မှန်ကိုပြောမယ်တလုံးချင်းမှတ်ဖို့ရတတ္တအေဝံမယ်တတ္တေဝံတတ္တဆိုတာယောဂီပုဂ္ဂိုလ်ပါအေဝံဆိုတာယခုလူပရိကဟိတရူပတ္တပရိကဟိတရူပစာလို့ပြောလို့ရှင်မတ္တအပြီတော့ရုပ်ရှိသူလို့ဆိုလို့ရှိရင်စကား literally တော့ဖြစ်တယ်သို့တော့ဒေတို့မဖြစ်လောက်အဲ့တော့ဒေတို့ပြန်မယ်ဆိုလို့ရှိရင်ရုပ်ကိုမှတ်သားပြီးတော့ရောမှတ်သားပြီးသူရုပ်ကိုမှတ်ယူပြီးသူလို့ပြောမှတ်သားပြီးတော့ရုပ်ရှိသူဆိုတာ literally အဓိပ္ပာယ်တခါတခါဒီလိုစကားလုံးနှလုံးပေါင်းထားတာကိုသူကဘောဘီဟိသမတ်လို့ခေါ်တယ်သူကဘောဘီသမတ်ကြပြဿနာတက်တယ်မြန်မာလူပြန်တဲ့ခါမှာအလွန်ပြဿနာတက်တယ်တချို့နေရာတွေဘယ်လိုပြဿနာတက်တုံးဆိုလို့ရှိရင်တချို့ကကြတော့ကိစ္စမရှိဘူးဥပမာမဲ့စိန်နဟထောဆိုတဲ့စကားလုံးပြောတဲ့အခါမှာပ
ยัดตัวเลชิดูลุ literally เปลี่ยนเนี่ยข้าจะเซียนาสุราเปลี่ยนเนี่ยฮัตถะกัลเล่เปลี่ยนท่าโอเล่เปลี่ยนรามอบุเล่โกเล่เปลี่ยนรามอบุเอรีเปลี่ยนตัวเลชิดีปุกุตัวเปลี่ยนเปลี่ยนแล้วสังเกตุมาเปลี่ยนตัวเลชิดูสุรเปลี่ยนเนี่ยเลจิดูมาสีเนี่ยลาลุตจะชัวได้ไหมเนาะเล็กเลี้ยเปลี่ยนตัวเลยเอรีเล็กเปลี่ยนเลี้ยวสีเนี่ยลาลุทีโลได้ไหมชุดเด็ดเอริเดโปโซราจาระบาลุสโอขีนาโดสระปกุจิขีนาสระกงบีโดอาดวากาอาดวะเดียสาบิจังอันนี้เรียกว่าดีใจเยอะค่ะกงบีโดอาดวะสีโดสระค่ะจ้าเป็นกงบีวิเลสุดีเลยสีนิวาดีลาสโอตุลีบาเออน้ำเช่นน้ำยุบเช็ดเนาะกงบีโดอาดวะสีโดสระได้เบียบาลุอาโน่กงจีตัวเราสุรุ่งเลยอาโน่กงจีตัวเราสุรุ่งได้แม่ปมามาเด็กน้ำเช่นน่ะอะไรไม่รู้เนาะกงจีตัวอาโน่สีตัวยันน่ะปกุศลเพราะเนี่ยกงเล็กกงตัววิสีเล็กสีนิวาดีลาลุที่ลุตัวตุยเด็ดเดี๋ยวสุรุ่งเราหมู่กงจีตัวอาตัวรีตุมาสีนิเรศุระกงจีตัวอาตัวเดียรีตุมากงตัววิพิเดลุพิโอระแต่ยังว่าดีมาเลยเว้ยมาอยู่ปีโตยุติยาสีดูสโลตัวตะคู่ไปใส่นี่ตัวลูกเช่นนี่สโลเราว่ายุติยากูมาอยู่ปีดูแล้วได้แบบกูใจใหญ่ยาวปัตตานานาลุสาภัยชกทีละอดีหารีเว้ยตะขาละขาจ้าละชกทีมือริสิตะเดตะขาเราว่าอุเซนีดีบ้าปฏิบัติกูในเดียกันนี่พัดเอกาเจาทีดีจังปฏิกันตาทีดนาจ้าอภิโดอาวสิโดสุเรอไปเลี้ยวตูพัดพอยังเงี้ยตูเนตุรุนีราสโออุเซนอุเซนนีรามาโอทีดนาจ้าจีดองอาวกัสินีดองลาโลลาเมร์โมบุสโลรากะอาวกูทีดนาจ้าจีดาลุพิอร์ฮาลุทัศน์เสียนี่อะไรเนาะชุดเทรนผู้ปอนะดีดนาจ้าพี่ดาอาบักกูดีดนาจ้าพี่บีดูสโลเร่กูดีมาเลยปริกฮิดารูปะ literally พี่เอาไหมส่วนมาตาอาพี่ดอยุสีโตตาตาทุโยกิปุกุมาเอรุลุสุรากูปลุกพี่เอามาแล้วส่วนยุกูมาตาพี่ดอโอ้ล่ะยุติยาวตุปะเมเนเนมาพี่บีโยกุมาตามาอยู่ปีโดตาตาโทโยกีปกุมาดวาระวันนั้นดวาระนี้สายวิอารุปธรรมานันเดียรุดีปากดาหงดีทิชาลากูอีพอเรียนทิชาลาเรทวารันเนปัตติวินันเดียริพอลินทิชาลาเรทวารันเนปัตติเดอาสุตุทวารันเนตุยะสักขุทวาระยะที่อินโดเนาะโตดาทวาระนาบกขานาทวาระนักขอมบสีวาทวาระลายากายาทวาระเนาะขันธาโกยุกายะมโนทวาระติโลสโลเรทวาระ6บาเนี่ยสัสสะปิโรนันเดียริหาปอลวินทินชาลาเรเอริปอลวินทินชาลาบ่มูเปียวมุติยัตถิฐานดิสังเกลงนี่เราตรึกผู้มาว่าติยัตถิฐานตะเวสัจจะได้มาป่ามาล่ะติยัตถิฐานกามตนะสว่าอะล่ะติยัตถิฐานสว่าเมื่อคนลีดวอมอยู่ยีเลยเตียท่าอีทางหรือปุบชาเตียที่ทางท่าบาลเลสุยินที่ลุสโลเรเนาะนันเดียรีปอลวินลาเรสุยินเปลุเลสุยินที่ลุปอลวินนาบาริเปลุเลสุยินบาริเลสุยินพม่าเลกาเลพิโอราเวลิตาบาริเลสุยินเกอริปอลาโว
ทีปอลาร์เนี่ยนันยาริฮะบาริเลสุยเตียธาอิดาด้วยเป็นสาวิญญาณนี่นักขุสีโดเป็นสาวิญญาณดูสักขุวิญญาณตัวดาวิญญาณกานาวิญญาณสีวาวิญญาณกายาวิญญาณตะคุตะคุมันนั้นมีสิชื่อเลยกันจังเดียร์นั้นมีสิที่ด้วยจังกันอะไรอย่างนั้นมีสิชื่อเลยกุดกันอุดกันเยจูกุดกันเยจูตะคุอุดกันเยจูตะคุรู้สูรด้วยเป็นสังงานลีแต่เซลล์พิโอลูร์นะถ้ากูอวิธมาเตนเนบุกุริยาวหาระตะคุพิจารณาด้วยเป็นสาวิญญ์แต่เซลล์สูบิดที่ลูกขอมาเวนาร์มาเว้นตัวเดียวพิจารณาแต่เดมูเรลีว่าเราทุสานิมาเวด้วยเป็นสาวิญญ์ด้วยเป็นสาสุราเนาะงานลีอุบยอระงานลีอุบยอระงานลีลุที่ลุยว่าเนี่ยฮะตั้งแต่ติดต่อมโนธาตุโยมโนธาตองกุปิสัตตระวิสันตัมปะเดสัยด้วยตัมปะเดสัยนักขุปิสัตตระวิสันนักขุตัมปะเดสัยนักขุถ้าอรุณชงงมีรถด้วยปยาราสิทธิปิสัตเวียนเตเสตัมปะเดสัยตองกุอัฏฐตัตถิอัฏฐตัตถิอัฏฐกะสิตัตถิกะ60เปียวเมียนเปียนเน68อัฏฐตัตถิ68มโนวิญญาณธาตุโยมโนวิญญาณธาตุสิทธิท่านนามเนี่ยပြောလိုက်တာมโนวิญญาณธาตุ68อิติကအာဖြင့်เอกတိတိเอกအတိတိအတိတိဆို80เอกက1တခုပို့တဲ့80သောမုတ်တအပေါင်း80 81ခဏကိုပြောတာเนาะပါဠိစကားလေးတွေပြောင်းပြန်လေးတွေလာဧကတိတိ80နဲ့တမျိုးသောလောကီယစိတ်ဓာတ်ဤလောကီစိတ်တွေဟာပါကတာနိဟွန်တိထင်ရှားလာပါတယ်သူကလည်းသူอยู่မှာสักขุดวาระมาสุยิสักขุวิญญาณสิมโนธาตุ3ขุจันได้มโนวิญญาณธาตุ68แท้ตะคูดิโลทินช้าล่ะมั้ยลูกပြောล่ะเนาะกลองดาริอะลองฉုံပြီးတော့သူอ่ะဒီကဏ္ဍကိုတွက်ပြတာเอกาติติโลกิยสิทธานิဒါဟုတ်มโนวิญญาณธาตุကပုံမှန်အားဖြင့်86ရှိတာဒီမှာ68လို့ပြောတာလောကုတ္တရာစိတ်6ခုဖဲထားတာကမ္မထံရှုတဲ့နေရာမှုဖယ်ထားတာဒါလေးကိုနောက်ကြတော့သူပြောလိုက်မယ်ဧကတိတိလောကိယစိတ်ဓာနိလောကီစိတ်87လောကီစိတ်လို့ဆိုတာပမာပြေမှာတော့လောကီလောကုတ္တရာခွဲတဲ့အခါကျတော့ဘုန်းကြီးတွေကျတော့လောကုတ္တရာလူတွေကျတော့လောကီလို့ဒီလိုပြောနေကြတယ်ဒါလို့ဆိုရမဟုတ်ဘုန်းကြီးတွေလည်းလောကီပဲဘာမှမထူလောကထဲမှာရှိနေလောကီရပဲလောကုတ္တရာဆိုတာဘယ်သူမှမရောက်သေးဘူးယန္တာဖြစ်ပြီးသောတပန်ဖြစ်ရင်တော့ရောက်ခေါင်းရောက်ဘူးလောကုတ္တရာဆိုတာဒီလောကရဲ့ဟိုဘက်ရောက်သွားတာကိုပြောတာဒီထဲမှာမပါဝင်တဲ့မစိတ်ဖို့စိတ်နိဗ္ဗာန်ကိုမှလောကုတ္တရာလို့ခေါ်တာနော်ဘုန်းကြီးပညာရေးကိုလောကုတ္တရာပညာရေးလို့လည်းခေါ်ကြသေးတယ်တကယ်တော့မဟုတ်သေးဘူးဥတည်တယ်လို့ပြောရင်တော့ရတာပေါ့အားလုံးဟာလောကီယပဲအဲ့တော့လောကီစိတ်80နဲ့တခုတို့ဟာပါကတာနိနောက်ကိုသတ်ဆက်မယ်ဆိုထင်ရှားပေါ်လွင်လာကြတယ်အဲ့ဒီစိတ်တွေ80ပေါ်လွင်တယ်အဝိတေတေနစတေဟိစိတ်တေဟိဒီနေရာမှာအတိအကျပြောတာမဟုတ်ဘူးချုံငုံပြောတာအတိအကျပြောတာကြတော့အဘိဓမ္မာသင်ထားတဲ့အတိုင်းပြောရမယ်နော်အဘိဓမ္မာမှာသင်ထားတဲ့အတိုင်းသကုဝိညာဉ်ဆိုရင်စေတသိက်နော်ခုနှစ်ခုလာမယ်မနောဓာတ်တို့မနောဝိညာဏဓာတ်တို့ဆိုသူဟာနဲ့သူရှိတယ်
สิ่งเสด็จเช่นนั้นตัวมาเอร่าก็ดูเปล่าละอาวิเตเตนะชงงเปล่าเลยยามเมสุยิงชงเปล่าละโออาวิเตตาสวาทุรุชาจาตะคุสิอเตสิกเมเปล่าวู generally speaking โนสโลเรอังกฤษลูกยานไล generally speaking เนาะเชโบยะชงงเปล่าเลยเมสุยิงอาวิเตเตนะชงงเปล่าเลยเช่นอาพิษเดี๋ยวให้ใส่เดี๋ยวให้สบายลอกี่ใส่ตัวเนี่ยเดี๋ยวให้ใส่เดี๋ยวคนนั้นลอกี่ใส่เสื้อเด็กกูยิ่งย้อนเลยสบายลอกี่ใส่ตัวเนี่ยตาสาโตดูดูว่าพิลาโตพัดโตพัดตาวิรณาจิเมสวินทหาสัตว์โตมโหทหาสัตว์ตาลุเลี้ยงยาวมาตายไปอันนี้ส่งหาตะคุเดไปเปลี่ยนอะไรเดชินดามาดูรู้สิทหาสัตว์โตพัดโตกุยเววิรเปลี่ยนอะไรดูรู้ว่าพิจโตพัดโตพัดตาวิรณาวิรณาเตญญาเตญญาเสรณาเสรณาสีวิตันสีวิตันเดรีสิทธะทิฏฐิเอกกตาสโลสิทธะทิฏฐิสิอิตินิมุอีกแค่กันละมันดีกาโรมันดีกาละอีดีอาบเช่นอีมีตัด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 เสดดีกาอีคนละคู่คนละคู่สีโตเสดได้ดูดีปากตานิปอลเวนลากงอีดูสโลเลยแต่ถ้าดูไปจะว่ายังจะเสลาไปยิ่งย่อมย่อไหลถ้าน้องจันนาจาดีเรปูลาราสีดีเรทีเสร็จได้เดียวทวีปบีโรพี่ปอลาลูปอลเวนลาเมเรนันเดียรีปอลาบุนิอุปยบยาล็อกเอาต์ระไซตานีปนานิวะตุดาวิปัตตกัตตานาตมทายานิกตะปริกังกสันติอนาติกตะตาติดาลีมันตาบุยาลีเปียวปยามัจเจกสุลูเรปานาทินิยามามัจเจกที่เจ้ามาโลกิสัยดีเรียนเปียวราพเชตโตจังโลกุตระสัยดีมาบาวุพาจังโลกุตระสัยดีมาเทรารุสโลกุตระสัยดานิโลกุตระสัยตุติเมสิลีบาฟูสิลีบาเนวะตุดาวิปัตติกาตาอะไรมาตุดาวิปัตติกาตาสาวิปัตตนาตัตเตชีเรโยกีปุกุผู้เลยนาบริกหังกิสันติมาตาขันยาดีเพี้ยตุไม่ยาวฟูสโลราวิปัตตนาตัตเตชูเลยแล้วก็ดราสีหามาดาลุยาเรหามอฟูลุปยอระเนาะเราก็ตราสิกุมาลุมยาบูมาลุมยาอุสากุตันนามามชีระสาเรหาตัวมาทับยอระมอฟูเนาะเราก็ตราสิดีฮะนิวะปริกหังกิสันติมาตายาดีพิจตุมยาวจาบูมาอยู่อาดีพิจตุมยาวจาบูนาตมัทธะตมัทธะยานิกาตะตมถะลำภิตมถะนี้ภิจิตโนโยคีปุคคอาเลนปริกังกิสันติมัตตานัยนี้ภิตุไม่ยอมจักูสโลรากนามปริกหะเรมาโลกุตระสิทธิ์ไม่บ่าวุลุเปียวราตุฏฐวิปัตตกะโยคีเวภิภิวิปัตตนาตะตะอัธุฏเถโยคีศีลนามาวิปัตตนาญาณิกะโลตองเนအခုသုဒ္ဓဝိပတ္တကလို့သုံးတယ်ဒီအသုံးလေးတွေဟာမှတ်သားဖို့လိုတယ်ပေါ့သုဒ္ဓဝိပတ္တကဆိုတာတက်တက်ဝိပတ္တနာရှုသူလို့အဓိပ္ပာယ်ရဝိပတ္တနာယာနိကကြတော့ဝိပတ္တနာစနစ်ဖြင့်သွားသူဝိပတ္တနာဤစနစ်နဲ့အထုပ်သူသုဒ္ဓဆိုတာတက်တက်တပထဖက်ဝိပတ္တနာတက်တက်နဲ့အထုပ်တဲ့အဲ့တော့
ลกุตระไสติหาวิปัสสนาตะตะอัธุฏเตโยคีปุคคุมาเวဖြစ်ဖြစ်ตมถะอัธุฏตมถะนี้เนี่ยตွားได้โยคีปุคคุมาเวဖြစ်ဖြစ်มัตตาနိုင်เนี่ยตบาวะเตียริမဟုတ်ဘူးဒီလိုဆိုလို့တယ်မှတ်ယူရမယ့်တရားริမဟုတ်ဘူးวิปัสสนาญาณအဖြစ်မှတ်ယူရမယ့်တရားริမဟုတ်ဘူးဘာဖြစ်လို့တုံးဆိုอนาธิกตัตตาตูมาไม่ยะတော့จองดิตุสีมาရှိမှာမရှိဘူးကိုယ်မှာရှိတာပဲကြည့်ရမယ်သူများတော့မကြည့်လို့ဆိုလို့ကိုယ်မှာမရသေးတာမရသေးတာကိုဘယ်လိုလုပ်ပြီးတော့မှတ်လို့ရမလဲเนาะကိုယ်မရှိတာဖြူလားအမဲလားသိမှာမသိတာဟုတ်ဒါကြောင့်သူကရှင်းရှင်းလေးပဲလေอนาธิกตัตตาကိုယ်မရသေးလို့ပဲဒါဖြင့်ရလို့ရှိရင်မှတ်ရှုရမှာလားလို့ဆိုတော့သူကวิปัสสนาရှုရတဲ့တရားမဟုတ်ဘူးเนาะวิปัสสนาชูอ่ะราทุกขทิศาก็ไปชูล่ะนี่ทุกขทิศาก็ชูล่ะ तू อ่ะนิพพานကိုအာရုံပြုတဲ့ဟာဖြစ်လို့ဒီတရားတွေကวิปัสสนาชูရမယ့်ဟာတွေလည်းမဟုတ်ဘူးလို့ဆိုလို့တယ်ပေါ့အဲ့တော့ဒါလေးကအထူးမှတ်ချက်ပေါ့နော်အနတ္တိကတ္တတာမရသောကြောင့်ပဲဖြစ်တယ်ဣတိလေးရစကားအဆုံးသက်ကလေးနောက်အရိယနေဆက်သွားလိုက်တော့သောတ္တပိပိတေအရူပဓမ္မေသောဆိုတာအဲ့ဒီယောဂီပုဂ္ဂိုလ်သည်သဗ္ဗေပိတေအရူပဓမ္မေအဲ့ဒီနန္တရားအလုံးတို့ကိုဖြင့်သဗ္ဗေပိတေအရူပဓမ္မေအဲ့ဒီနန္တရားအလုံးတို့ကိုဖြင့်ဘာလို့ဆိုနာမန္တိပတ္တိနံလို့ရှုမြင်သုံးသက်တယ်ရှုမြင်တယ်အလုံးကိုခြုံပြီးတော့နံလို့ပဲမှတ်လိုက်တယ်ပေါ့အမျိုးအစားတွေဘလောက်များများဓာရီကနံတွေပဲဘယ်ရှုတော့ကမှတ်တာတော့ဆိုနမနလက္ခဏေနဧကတောကတဝါအာယုံတို့ညွတ်တက်တိထက်သောအမှတ်လက္ခဏာအားဖြင့်တပေါင်းတည်းထား၍ဧကတောကတ္တဝါတပေါင်းနည်းလုံလိုက်တာအဲ့တော့ဒီရှုတော့ငါကြည့်ရင်တခုတည်းပဲနမနလက္ခဏာရှုတော့ငါကြည့်ရင်နန်းဆိုတာဒါပဲတူတူပဲလို့ဆိုလို့တယ်နမနလက္ခဏေနဧကတောကတ္တဝါအာယုံကိုညွတ်တတ်သောတိတတ်သောအမတ်သားအဖြစ်ဧကတောကတ္တဝါတပေါင်းဤချ၍ဧတံဒီတဘာဝတရားဟာနာမန္တိနာမ်ပဲဟု၍ပတ္တတိဉာဏ်ဖြင့်ရှုမြင်လေ၏ခုမှယုံ nant ကွဲတော့မရှိသေးတယ်နော်နာမရူပပရိစ္ဆေရဉာဏ်ဆိုယုံ nant နဲ့ကွဲအောင်လုပ်ခိုင်းနေတယ်ကိုယ်တဏ္ဍာမှာဖြစ်တဲ့သဘာဝတရားတွေယုံနဲ့နံနဲ့ क्वे အောင်ကြည့်ခိုင်းနေတာဒါတွေ क्वे အောင်ကြိုးစားကြည့်ပြီးတော့မှအနိစ္စဒုက္ခအနတ္တလာမှာเนาะဒိဋ္ဌအနိစ္စဒုက္ခအနတ္တလာမှာအဲ့ဒါလို့မဟုတ်ဘဲနဲ့ကြော်တက်သွားလို့မရဘူးเนาะဒါတွေကိုကိုယ်ခန္ဓာကိုယ်ထဲမှာယုတ်တရားယုတ်တရားတတ္တနံတရားနံတရားတတ္တရှင်းရှင်းလင်းလင်းလေးကိုမြင်လာအောင်အသေးစိတ်ကြည့်ဒါလို့ဆိုလို့ရပေါ့နော်ကဲဤကုန်းချုပ်ကလေးတစ်ခုသူပြောမယ်ဧဝမေကောစတုဓာတုဝါဝဋ္ဌာနာမုခေနဝိထာရတောနာမရူပံဝါဝဋ္ဌပေတိတဲ့ဧဝံသာဤနိယအဖြင့်ဧကောယောဂီပုဂ္ဂိုလ်တူဟာတယောက်နဲ့တယောက်မတူဘူးကိုကြိုက်တဲ့လမ်းကကိုသွားတာနော်ဧကောယောဂီပုဂ္ဂိုလ်တဦးဟာစတုဓာတုဝါဝဋ္ဌာနာမုခေနဓာတ်လေးပါးကိုကွဲကွဲပြားပြားမှတ်သားသောနိလန်းဖြင့်ကွဲပြားခြားနားစွာသိသောနိလန်းဖြင့်ဝိထာရတောအကျယ်အားဖြင့်အသေးစိတ်သ
จสวาดีเนี่ยมาตีสินามารูปังนันเนยโกวาวุฒิเบดีปัญชามาตาสมชาเชชาในลีโรอีวาวุฒิเบดีปัญชามาตาเรสมชาในเนแต่นั้นเอถ้ายุคเฮไปแม่เนเนยี่ตีเลยสวิสวาบเช่นมันอยู่เนาะไปแม่เนเนยี่ตีไรเดว่าบทบิดถ้านี่แล้วจะคู่เวสีได้เนาะอาจารย์เจ้าถ้าลีบากูชี้คำบีร์ชี้ยูเนนังกูชาจามบีร์ตีสิบูพี่อร์ตุยองชาลายูเนนังกูขันกูซาไลดาดาลิบาซาเนาะดาลิบานี่ซาပြီးတော့ဆက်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 တိသွားတယ်အကုန်လုံးကိုယ်ခန္ဓာကိုယ်မှာအကြံကျွတ်မရှိအောင်အသေးစိတ်စာမေးမွေးခြင်းခြေတဲ့လဲတဲ့လဲအသေးစိတ်ကြည့်အဲ့ထက်ကဟောတေဇောလေးမျိုးတို့ဝါယောတွေတို့ကိုယ်သေးစိတ်ကြည့်တယ်အဲ့ထက်လင်ဝင်လေးဆိုတာတောင်မှပဲကြည့်လေဝါယောတစ်မျိုးတည်းမှမဟုတ်တာပဲထက်ကလာရရှိခုပဲဒီလိုဆိုလိုတာပေါ့ဇေဝိတ္တထက်ကလာယောရှိကုတတ္တဘာထည့်ပြီးတော့နော်အဲ့ထက်မှလည်းပထဝီလည်းရှိတယ်အာဘောလည်းရှိတယ်တေဇောလည်းရှိတယ်ဒါဟုတ်လေလေးကကိုနှကောင်းတိုက်သွားတဲ့ကပူနွေးနွေးလေးဖြစ်တာတေဇောတွေ့တာပဲအေးစိမ့်စိမ့်ဖြစ်သွားရင်ဝါတေဇောတွေ့တာပဲလှုပ်ရှားမှုဆိုရင်ဝါယောပဲအဲ့ဒီလုံခဲလေးဒီလိုစုစည်းနေတာလေးကအာဘောရဲ့စွမ်းဆောင်မှုနော်အထီးတွေ့မှာဒီလူညာနဲ့အထီးတွေ့လေးဆိုတာဒါပထဝီရဲ့အတွေ့တော့ဒီလိုဆွလို့ရတော့ဒါတွေကရော့ရတာရှိတယ်အကုန်လုံးပါတယ်လို့ဒီလိုပြောတာဒီထဲမှာအကုန်ပါတာဒီလေထဲမှာတော့ဝါယောကလွန်ကဲနေတာပေါ့သူလွှမ်းမိုးနေတာပေါ့ကျန်တာတွေမပါဘူးလို့ပြောလို့မရဘူး quantity ပဲကွာသွားတာဒီလိုဆွလို့တာနော်ပမာဏအတိုင်းတာအချိုးစားခြင်းတော့မတူဘူးပေါ့တန်တုံးကြတော့ပထဝီလွန်ကဲတာပေါ့မီးကြတော့တေဇောလွန်ခဲ့တာပေါ့ရေထဲကြတော့အာဘောလွန်ခဲ့တာပေါ့လေကြတော့ဝါယောကလွန်ခဲ့နေတာပေါ့ဓာတ်ကြီးလေးပါတို့ရဲ့ quantity မမျှမှုပဲရှိတယ်ပေါ့အားလုံးကတော့ပါတာပဲဒီရုပ်ရှိခုကဘယ်မှခွဲလို့မရတဲ့အားလို့တို့ဆုလို့တာเนาะဒါမို့ဒီကမ္မဇတိဒီဒီအတ္တတပတ္တတာတဲ့မှာတောင်းမှာပဲအတ္တမှာထည့်ပြီး၉ခုတောင်းတွက်ပြထားတာเนาะရှုပ်ပေါင်းကိုယ်ကိုပါတယ်လို့ဆိုတာတွေ့ပြထားတယ်အဲ့တော့ထွက်လေဝင်လေမှာတယ်ပဲဒီရုပ်ကိုယ်ကိုတွေ့အောင်ရှုနိုင်တာကိုပြောပြတာလို့ဆိုလို့တယ်ကပြီးတော့ရှေ့သွားပုံလေးကိုကြည့်နောက်တနည်းခြာတော့သူကအပိုက်နံပါတ်665အခုကစတုတ္ထဝဝထာနေရာဖြင့်ရှုပြီးပြီအပိုက်နံပါတ်665မှာအပရောအထရတဓာတုဝေဒနာအပရောဆိုတာယောဂီနောက်တယောက်နောက်တဦးကယောဂီနောက်တဦးခုနကတည်းကတဦးကဓာတ်ကြီးလေးပါရှုတော့ကနေသူသွားတယ်နောက်တဦးကျတော့ဓာတ်ဆက်ရှိပါရှုတော့ကသူသွားလိမ့်မယ်နော်ဘောဝတ္တပိတိဟိုသွားမယ်သူပိုင်းခြားမှတ်သားတယ်ဓာတ်ဆက်ရှိပါနဲ့သွားမယ်အထရတဆိုတာအထဆိုတာရှိဓာတ်တကိုပြောင်းထားတာဓာတ်က30နော်ပါဠိမှာစကားလုံးလေးတွေပြောင်းလိုက်တဲ့အခါအထရတလို့ဖြစ်သွားတယ်ဆိုလိုတာကအထဓာတ်ပဲအထကရှိဓာတ်က30ရှိအပေါင်း30လို့ဆိုလိုတယ်ဆက်ရှိဓာတ်38ပါဓာတုဝတိနာဓာတ်38ပါနဲ့ပတ်သက်ပြီးတော့ဝါဝထပေတိဟောပိုင်းခြားမှတ်သားတယ်ဆုံးဖြတ်တယ်ဆိုပြီးတော့ကထံဘယ်လိုလဲလို့မေးကုန်မေးပြီးတော့ဟောအဋ္ဌိဘိက္ခုအဣဒ္ဓဘိက္ခုအဋ္ဌိအိမတမေအတ္တဘာဝေသက္ခုဓာတုပမနောဝိညာဏဓာတုတိဓာတုယောအဝိစိတဝါဒီဝါကြရအရှိရေးဖြစ်ယံလောကောတေတကန္နမန္တလဝိစိတံအာယတဝိထတံ
เอขิกุปเกนารุตุตเกนะอาบัตังมันตะเปนดาสักคูติเตนสานาดีที่กูยาวต่อเลยเอราดีสักลงลีเรียวจบีรกุติจเนสาลีเรียวปกเกบุลารีสาวเทมาทั่วทายเป็นเสียที่จุดเด่นบีรลาสาวลีเนี่ยที่ปาลีลีเรียวแตงยีถากุติจเนาลีเรียวพี่อะไรเดี๋ยวได้ไปจะกับบีรมาไล่ออกไหมอันนู้นสโลมอนบอกนั่นเองนับย้อนได้ทั้งหลายจะนี่ตัดเลยย้อนได้ได้ไปเรื่อยๆก่อนนั่นเลยไล่ยีแต่ก้าวหน้าก้าวเนี่ยแต่เมื่อน้าใส่ท้องนั่นเรามาก้าวเรื่อยๆก่อนเลยยีจีได้ไปเรื่อยๆก่อนนั่นเลยสาเร็วไล่ไปแล้วก็ไล่ยีนี่สาเร็วไปยาวตัวไปแล้วพับย้อนไล่มาไม่ดีผมเชื่อได้เลยเพราะสู้ลุยเสียสุดนักคู่มาพันไหนเนาะนักคู่มาพันไหนตะคู่เวอายุใส่ลุยอ่ะตะคู่ใส่ไล่ถ้านอกตะคู่ก็ลดตัวไปดำมาแล้วจุดเด่นพี่รอดีสังเกตลงนี่ดีมาตาถ้าลุชิโคตรที่เจนเนสังเกตลงนี่ดีมาตาถ้าดีพยายามพี่รอเลยเสสับพี่รอจี้ยามแล้วทีหาหัวรอน้าวยาจะมาเสสพี่รอเผาไหมอาลุงจูซานนายจะพาเสกคนสักที